እግዚኦ ለእለ ይገፍዑኒ። ጽብሖሙ እግዚኦ ለእለ ይጸብኡኒ። ግፍዖሙ እግዚኦ ለእለ ይገፍዑኒ። እግዚኦ ለእለ ይገፍዑኒ። ጽብሖሙ እግዚኦ ለእለ ይጸብኡኒ። ግፍዖሙ እግዚኦ ለእለ ይገፍዑኒ። ወተንሥኦሙ መሳግርት እንተ ኀብኡ ወይደቁ ውስተ ይእቲ መሳግርት። ነፍስየሰ ትትፌሣሕ በእግዚአብሔር ወትትሐሠይ በአድኅኖቱ። ኵሉ አዕጽምትየ ይብሉከ እግዚኦ መኑ ከማከ። ታድኅኖ ለነዳይ እምእደ ዘይትሐጐሎ። ለነዳይ ወለምስኪን እምእደ ዘይሠጦ። ተንሥኡ ላዕሌየ ሰማዕተ ዐመፃ ወዘኢየአምር ነበቡ ላዕሌየ። ፈደዩኒ እኪተ ህየንተ ሠናይ ወአኅጥእዋ ውሉደ ለነፍስየ። ወአንሰ ሶበ አስርሑኒ ለበስኩ ሠቀ። ወአሕመምክዋ በጾም ለነፍስየ። ወጸሎትየኒ ገብአ ውስተ ሕፅንየ። ከመ ዘለአኀውየ ወለቢጽየ ከማሁ አድሎኩ። ከመ ዘለአቡሁ ይትየክት ከማሁ አትሕትኩ ርእስየ። ተጋብኡ ላዕሌየ ወተፈሥሑ ተማከሩ ይቅሥፉኒ ወኢያመኩ ተሰበሩሂ ወኢደንገፁ። ፈተኑኒ ወተሳለቁ ላዕሌየ ወሠሐቁኒ። ወሐቈዩ ሰኒሆሙ ላዕሌየ። እግዚኦ ማእዜኑ ትትፌሣሕ ሊተ ትፈትሕ ሊተ። አድኅና ለነፍስየ እምእከይ ምግባሮሙ ወእማንስ ለባቲትየ። እገኒ ለከ እግዚኦ በውስተ ማኅበር ዐቢይ ወእሴብሐከ በውስተ ሕዝብ ክቡር። ወይትፈሥሑ ላዕሌየ እለ ይጸልኡኒ በዓመፃ፣ እለ ይጻረሩኒ በከንቱ ወይትቃጸቡኒ በአዕይንቲሆሙ። እስመ ሊተሰ ሰላመ ይትናገሩኒ ወይመክሩ በቍጥዓ የመንስዉኒ። ወአብቀዉ አፉሆሙ ላዕሌየ ወይቤሉ ዑቅ ዑቅ ወይቤሉ እንኳ እንኳ ርኢናሁ በአዕይንቲነ። እግዚኦ ወኢታርምም፣ እግዚኦ ኢትርሐቅ እምኔየ። ተንሥእ እግዚኦ ወአትምም ፍትሕየ፣ አምላኪየ ወእግዚእየ ውስተ ቅሥፍትየ። ፍታሕ ሊተ እግዚኦ አምላኪየ በከመ ጽድቅከ ወይትፈሥሑ ላዕሌየ። ወይበሉ በልቦሙ እንኳ እንኳ ላዕለ ነፍስየ። ወይበሉ ውኅጥናሁ ለይትኀፈሩ ወይኅሰሩ እለ ይትፈሥሑ በሕማምየ። ወይልበሱ ኅፍረተ ወኀሳረ ወእለ ያዐብዩ አፉሆሙ ላዕሌየ። ለይትፈሥሑ ወይትሐሠዩ እለ ይፈቅድዋ ለጽድቅየ። ወይቤሉ በኵሉ ጊዜ ዐቢይ እግዚአብሔር እለ ይፈቅዱ ሰላመ ገብርከ። ልሳንየ ያነብብ ጽድቀከ ወኵሎ አሚረ ስብሐቲከ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም ዓለም።